3 လာကြ။ ထာဝရဘုရား ရွှင်လန်းစွာ သီချင်းဆိုကြကုန်အံ့။ ငါတို့သည် ကယ်တင်ခြင်းသို့ ရောက်ရာအရပ်ကို စုဝေးကြကုန်အံ့။ ကျေးဇူးတော်ကို ချီးမွမ်းလျက် ရှေ့တော်သို့ ဝင်၍ ဆာလံသီချင်းကို ဆိုလျက် ကျူးဧသောအသံကို ပြုကြကုန်အံ့။ ထာဝရဘုရားသည် ကြီးမြတ်သောဘုရား၊ ဘုရားတကာတို့ထက် ကြီးမြတ်သောဘုရင် ဖြစ်တော်မူ၏။ ဆိုတော့ ကျွန်မတို့အားလုံး တစ်ယောက်စီတိုင်း မတ်တတ်ရပ်ပြီးမှ ကောင်းမြတ်သောဘုရားသခင်ကို ကျေးဇူးချီးမွမ်းကြပါစို့။ ဆိုတော့ ကျွန်မတို့ ကိုးကွယ်တဲ့ဘုရားသခင် ချီးမွမ်းခြင်းကို ခံထိုက်တယ်၊ ကိုးကွယ်ခြင်းကို ခံထိုက်တဲ့ဘုရားသခင် ဖြစ်တယ်။ ကျွန်မတို့ တစ်ယောက်စီတိုင်း စိတ်နှလုံးကြည်ညိုဖြင့် ဘုရားသခင်၌ တော်ဝင်ချဉ်းကပ်ကြပါစို့။ ရှင်တာ ဘုရားသခင်ဟာ ကယ်တင်ခြင်းရဖို့ အလိုရှိတယ်ဆို နှုတ်ဖြင့် ဝန်ခံလျက် မျက်မှောက်တော်ကို ဆက်လက်သိမ်းကြပါစို့။ လောကကြီးကို ရှေ့မှာ စိတ်နှလုံး ချီးမွမ်းပြီး အသုံးဝင် ချဉ်းကပ်ကြပါစို့။ ရှင်မဿဲခရစ်ဝင် အခန်းကြီး 6 အခန်းငယ် 24။ အဘယ်သူမျှ သခင်နှစ်ဦးအစေကို မခံနိုင်။ သခင်တစ်ဦးကို မုန်း၍ တစ်ဦးကို ချစ်မည်။ သခင်တစ်ဦးကို မှီခို၍ တစ်ဦးကို မခန့်မညှားပြုမည်။ သင်တို့သည် ဘုရားသခင်၏ အစေကို၎င်း၊ လောကီစည်းစိမ်၏ အစေကို၎င်း မခံနိုင်ကြ။ သန့်ရှင်းတဲ့ နှုတ်ကပတ်တော် တရားဒေသနာတော်ကို ဆရာကြီး Reverend နန်းစိန်ဦးကြားကနေပြီးတော့ ဟောပြောပေးခြင်းဖြစ်ပါတယ်။ Karai Kasang hpe chyeju dum ai. Hku mu tsun na re. Japan ga de shang wa ya ndai. Ndai ga na ni ahpraw atu asan re mu na, Ngai gaw kaja kajawng. Dai wa sai bat atang, atang yi yan, dai bat nsa sa mai. Vikram Mawla hai sa mai. Vikram Mawla ngu ai gaw, ya pru dat, ya hkri yang bai n pru, ya hkri yang bai pru, ya hkri yang n pru. Rai nga ai gaw, Vikram Mawla ngu ai. Dai atang lai wa sai bat hta, shachyen ai shaloi na zawn ni, နင်တို့ အရမ်းချောပါတယ် nga hku re. နင်တို့ အရမ်းချောပါတယ် nga. Aka Japan kaw na mu yang gaw, nanhte hpe mu yang gaw, hkam kaja ai myi man i, hkam kaja ai myi man, tsawm ai myi man, n-gun rawng ai myi man rai nga. Hka ngai gaw, Manmaw ga na pru wa, hpyen yen dabang kaw na pru wa, amut amat re kaw na pru wa, gaw rai nga. Dai gaw ngai la sa nye bu hpun palawng ni hpe ngai kaja, kaja a na ai re gaw. Nye bu hpun palawng ni hpe ngai kaja a na ai re gaw. Gara hku di na i, ngu na myit rai myit ai re. Tsun mayu gaw, anhte Karai Kasang a chyeju hta e rai nga ga ai, ngu hpe tsun mayu ai. Mungkan kaw grai grit nem ai mungdan ni nga ai. Ngai gaw 2007 ning gaw e, htaw Africa, Zambia kaw lani mi sa nga ga ai. Diploma langai mi sa la ga. Grai anya ai mungdan ni nga ai. Rai timung, dai Japan gaw grai hkyik hkam ai mungdan langai mi re. Dai gaw nanhte anhte sa nga lu ai ngu ai. Karai Kasang a chyeju re. Ndai hta grau pyaw ai shara gaw hpa baw sha nga sa na? Sumsing lamu sha rai sai, i ya. Dai hta grau pyaw ai gaw, sumsing lamu sha rai sai. Nanhte grai chyeju shakawn mai ya, grai kabu gara mai ya. Masha ni yu yang mung atsawm ahtap, ngai awn leng jawn yang, Japan ni nau tsawm na yu pyi n yu pyi ya. Masha ni tsun ai gaw, sinhpyu myit na, i ya, sin me machyi wun ta na, jaw lu. Japan ni tsawm nau tsawm na ngai n yu pyi ya, ngai myi man n ya bu. A dau wa hkat ti ti lo na. A dau wa na. A dau wa hkat ti ti lo na, shi ga na. Ngai wa ning hte na. Ndai de sa wa na hkyen ai shaloi, Japan na lam ni hpe le le hti yu ai. Le le hti yu ai shaloi, Japan gaw ndai mungkan, mungdan ni hta na gaw, ndai Tokyo, ngai gaw Tokyo ngu yang shara dau hkawng gaw, Tokyo hkum ngu, Tokyo. Dai hkum ngu. Ai, ndai gaw masha htat dik ai shara, masha htat dik ai shara hte, ndai yazuwitmu i, yazuwitmu yawm dik ai shara re nga, dai hti hkrup ai hku rai nga. Rai na hku rai nga, shana mung yup tung yup hka rai timung, numsha ni mung, shingdu de pyak kasha langai sha hkye pa na hkawm nga ai ya, kadai hpe ma n hkrit ra nga, kadai hpe ma n tsang ra nga, yawng dai hku byin. Ndai mungdan kaw nga lu ai, anhte Karai Kasang hpe grai chyeju dum mai ai, Karai Kasang hpe grai chyeju shakawn mai ai. Ai na ya, ndai gaw ahtu n lawm nga htu shan ni, shi, to, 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 naw seng jan le. Shi kasha, shi kasha gaw, a nyap ai nga tsun. Hpa hkum tsang ngu ye, hpa hkum tsang Japan kaw nga ai re na. Na kasha Japan kaw shangai ai re. Ya nang nga Japan kaw nga ai re. Nang hpa tsang shara n ra ngu. Ngai gaw dai hku ngu tsun yang, sara Lazup wa gaw, Dokta wa nanhte na hku wa gaw hpa baw tsun ai re nga, hkawhkam hkaw kaw shangai ai re, rai nga jat ai re. Ndai Japan kaw shangai ai ma ni ngu ai gaw, hkawhkam hkaw kaw shangai ai ma rai nga. Tau anhte hpyen yen dabang kaw shangai yang, gara hku di na, i ya. Hpyen yen dabang kaw shangai yang, gara hku di na. Ya mungga de rai n du shi yang, dai mi naw jahta ga i, mungga gaw ya nga shata masum nga na re majaw, grai hkaw na i ya. Mungga gaw grai hkaw na. Hpyen yen nnan du wa, hpyen yen nnan du wa. Gai, Nambat langai, ngai mung hpe shawng tsun na, nu langai mi galu galang re re, ngai hta ni grau galu re, galu galang rai na, n hpum ai. N hpum ai, kan gaw bai tit yang gaw, kan tit yang gaw, galu yang hka, kan bai tit yang hka, shi na pungzan gaw, ora, da yin gaw zawn zawn yin. Anhte, kau hka kata kaw na, ora, naga kasha ni, tung tawng, tung tawng, tung tawng nga zawn zawn e bung ai gaw na. Shaloi, lani mi he shi kan machyi wa, kan machyi wa yang he, ngai hpe shaga sha sha, kan machyi wa si lung de naw sa ga, ngai yang ngai yang sa ga, sa ga mu. Taw, amu madu jaw ai mawdaw hte shi hpe sa htaw nga na, shi dai wa taw, ngai shi myi man nsam hpe yu yu ai, nang ma shangai na matu kan machyi ai gaw re i, kan bung htu wa n re i, n re shara kan dan machyi ai na. Ya nang ma gade shangai ga sata, masum, masum shangai ga yang gaw, atui chyawm lu sai ya. Shaloi gaw ndai kalang gaw ten na re nna, nang kan bung htu hte kayau kun law, nga na, n re nga ai sai, ma masum shangai ga yang gaw, nang gaw mahkrum madup nga sai nna, sa sa, sa sa, shama li li gaw re, myan myi hkyin gaw re. Ya dai shawng nan e, ndai gaw, lazum awng li ndai, ya wa sai. O, tawng ra hte nya mat ai le, i ai. Tawng ra mung ndai gaw sa sai la. Tawng ra hte nya lazum awng li. Shi kana hkawn tawng na naw nga na masa sa. Ya hkrum yang tsun lu lu le, dai shi kanu ni hte grai kanawn ai sara wa du ai rai nga tsun na. Dai shama daw li li gaw myat myi hkyin ngu ai tsi gawk hpaw tawn da, free hpaw tawn da. Free ngu ai wa, an nye matu de, kaga ni nam pyi wa hpraw hta. Sha ni gaw ma shangai yang hpraw gai ma, nga ngai gaw ma sa shangai yang bai la wa wa re hku rai nga. Shanhte shama ni bai jaw dat ai, mu pung ni hpa ni bai hpai na la wa wa re, ma mu shangai la na bai la wa wa re. Ngai gaw hpraw n ma, hpa majaw daw li li nga na. Dai majaw ngai gaw nta na jan hpe ma naw shangai ga ngu ai. Shangai jing n ma ai. Dai nta na jan n hkraw mat ai. Dai naw tawn na. Kaja wa dai daw li li gaw, myat myi hkyin gaw sa sa, sa sa na, kai masum ya daram yang gaw, sha naw sa htaw la rit ni. O ya, o, ma shangai ngut sai shadu, taw na bai sa htaw la. Kanang rai na, ngai tsun ai hte raw wa, kan bung htu ai hpa re, hpa kan machyi ai gaw hpa re, shi kayau kaya byin, emotion rai law ai, hpyen yen nnan du wa shaloi gaw, tsang ai lam ni rai law ai, dai hku byin ai. Ana pyi bai rai sai. Ma bai shangai hpang wa yup tung yup hkaw kaw ra kat, dat bu hpai, ta anhte sara ni she, anhte sara ni she ma, let e galaw ra gaw, dai nanhte hpe n tsun na nang n chye, dai dai tsun dan ra, let e galaw, amwa bu bai shangai wa, shatai gyit na rai bai n nga le, shatai gyit na sumri ma ri bai n nga, hpa baw nga yang, chut chut, dai sumri plastic dai rai ya, dai baw bai nga, gra hku ti ta law, gra hku ti ta law nga. Ga, hpyen yen len hkan e matsut matsat di, shana yup tung dap bu hpai hpa hpai. Dai ya, hpang jahtum gaw, ri sumri hte shatai gyit, amwa bu bai rai. Amwa bu bai rai. Dai hku ti lai hku rai. Tsun mayu gaw, Japan mungga kaw shangai ai gaw, hpung up sara wa tsun ai hte maren, hkawhkam hkaw kaw shangai ai, hpa n tsang, rai hkum tsup ai, rai hkum tsup. A langai mi gaw ngai na matu gaw hpa bai byin ai gaw, grai katsi ai, grai katsi ai. Nnan du wa shana gaw hka shin, hka shin na gaw shana gaw, wa, lagaw wa, katsi ai wa, n lung hkraw ai rai nga. Ngai wa mi ni nyat byin wa sai. Ngai hte lagaw katsi nan ai galoi mung nga ga. Ya mung shakam yu le, nye ta wa alum hpa re. Ai lagaw wa, katsi nan. Ngai hpa baw bai dum ai i, nga yang hta. Taw, nshung ta hkan e rai nga, nshung ta. Ai wa, December, January hkan e. Anhte shabrang nnan tai wa yang gaw, Yiza tam hkawm ai le. Yiza tam hkawm, yang hkan hkawm. Shana hkying 12, 11 hkan e he nta du wa. Ai, si ai rai nga. Shat bai kraw si le, shat bai kraw si. Hpa hpa mari sha na, hpa nga gaw, anhte Shabra nnan tai wa shaloi mahtang matsan mayan re ai re gaw. Rai gaw, hpa sha na nga sha bawk de sa hpaw yang nu ni shadu tawn da, chyinghkrang shap mai ya. Hpa ayawng gaw asan sha re, alaki ni re dai, bai sa dagawt lu nna, bai wa yup bai dai hpe grai shingran ai hku rai nga. Grai kasi ai, Japan ga grai kasi ai, nanhte chyawm gaw nga na sai, man sai re majaw gaw, gara hku re n chye, ngai gaw grai kasi ai. Dai majaw lum ai jak hpaw yang gaw, sara daw kaw nga, ndai pawn jahpu gaw gas jahpu hta grau hpu ai, bai nga ai. Pawn jahpu gaw gas jahpu hta grau hpu ai, bai nga. Hta ngai bai hkrit dai hku rai. Ngai bai hkrit dai hku rai. Japan ga gaw du wa ai lam na kachyi mi rai nga ai. Karai Kasang hpe e chyeju dum ai, nanhte hpe mu lu ai shaloi mung, grai kabu ai, grai n-gun atsam hpring ai ni hpe mu lu ai majaw, grai kabu ai, masha law law kaw na nanhte hpe Karai Kasang gaw ahkaw ahkang jaw ai hte Japan ga gaw e nanhte du nga ai lam re i. Dai majaw, shakut ra ai lam hta nau n maji ai sha, i, nau aput angun n tai ai sha, shakut nna ninghtoi htoi na, atsam dat na lam hpe, ai ma tsun mayu ai. Rai yang gaw, ngai na yu na re ndai program kaw e anhte hkying langai du hkra service, hkying langai du hkra re hpe e mu ai, dai majaw aten hpe yu na tsun na re ai. အစေခံခြင်းဖြင့် ခရစ်တော်၌ ကြီးပွားကြပါစို့။ ဒီခေါင်းစဉ်အားဖြင့် ဘုရားသခင်ရဲ့ နှုတ်ကပတ်တော်ကို၊ ဒေသနာတော်ကို ကနေ့ ဝေငှမှာ ဖြစ်ပါတယ်။ အစေခံခြင်းဖြင့် ခရစ်တော်၌ ကြီးပွားကြပါစို့ ဆိုတဲ့ ခေါင်းစဉ်ဟာ ကျွန်တော်တို့ KBC ကနေမှ ရွေးထားတဲ့ ခေါင်းစဉ် ဖြစ်ပါတယ်။ ဆိုတော့ KBC ကနေ ရွေးထားတဲ့ ခေါင်းစဉ်ဆိုတော့ ကျွန်တော်တို့နဲ့ မဆိုင်ဘူးလို့ ပြောလို့မရပါဘူး။ ကျွန်တော်တို့ဟာ ၄ နှစ်တစ်ကြိမ် တင်းလုံးကျွတ်အစည်းအဝေးကြီးကို ကျွန်တော်တို့ ကျင်းပပါတယ်။ အဲ့ဒီ ၄ နှစ်တစ်ကြိမ် ပြည်လုံးကျွတ်အစည်းအဝေးမှာ ကျွန်တော်တို့ ဒီခေါင်းစဉ်များကို အတည်ပြုယူခြင်း ဖြစ်ပါတယ်။ ဒါ ကျွန်တော်တို့ သဘောတူညီစွာ ရွေးချယ်ထားတဲ့ ခေါင်းစဉ် ဖြစ်ပါတယ်။ ဒါ ကျွန်မတို့နဲ့ မဆိုင်ဘူး၊ ဒါ ကျွန်တော်တို့နဲ့ မဆိုင်ဘူး။ ဒီခေါင်းစဉ်က သူ့ဟာနဲ့သူ ရုံးကထွက်လာတာ မဟုတ်ဘူး။ အခု ကျွန်တော်တို့ 38 ကြိမ်မြောက် ကချင်နှစ်ခြင်းခရစ်ယာန်အသင်းတော်များအဖွဲ့ချုပ် ပြည်လုံးကျွတ်အစည်းအဝေးကြီးကို ကျွန်တော်တို့ ဝိုင်းမော် ဇုံနယ်မှာ ကျွန်တော်တို့ ကျင်းပမှာ ဖြစ်ပါတယ်။ အဲ့ဒီဇုံမှာ ကျင်းပတဲ့အခါမှာလည်း ကျွန်တော်တို့ 2019၊ 2020၊ 2021၊ 2022၊ ၄ နှစ်အတွက် ကျွန်တော်တို့ ပြန်ပြီးမှ အတည်ပြုဖို့ရာ ရှိပါတယ်။ ဒီနှစ်စဉ်နှစ်တိုင်းအတွက် ခေါင်းစဉ်လေးခု ကျွန်တော်တို့ ရွေးချယ်ပြီးမှ အဲ့ဒီနေရာမှာ ကျွန်တော်တို့ အတည်ပြုမှာ ဖြစ်ပါတယ်။ ဆိုတော့ ဒီကနေ့ ကျွန်တော်တို့ အစေခံခြင်းဖြင့် ခရစ်တော်၌ ကြီးပွားကြပါစို့ ဆိုတဲ့ ဒီခေါင်းစဉ်ကိုလည်း ကျွန်တော်တို့ ဖားကန့် တင်းလုံးကျွတ်အစည်းအဝေးကြီးမှာ ဒါကို ကျွန်တော်တို့အားလုံး ဒီခေါင်းစဉ်ကို ကျွန်တော်တို့ အတည်ပြု အကုန်လုံး လက်ထောင်ပြီးမှ အတည်ပြုခဲ့သော ခေါင်းစဉ် ဖြစ်ပါတယ်။ ဒါ ကျွန်တော်တို့ ရွေးချယ်ထားတဲ့ ခေါင်းစဉ် ဖြစ်ပါတယ်။ ဒီခေါင်းစဉ်အားဖြင့် 2018 ခုနှစ်မှာ ကျွန်တော်တို့ ခရစ်တော်ထံမှာ ကြီးပွားဖို့ရန် ဖြစ်ပါတယ်။ Anhte nan ta sharawt da ga baw re ai ndai. Anhte n chye ai, anhte n seng ai, n re ai. Hpung shawa jahpawng kaw anhte nan ta sharawt tawn da ga baw re ai. Anhte nan myit hkrum tawn da ga baw re ai. ကျွန်တော် ဒီအရာကို ပြောခြင်းဟာ ဒီခေါင်းစဉ်ဟာ ဒီခေါင်းစဉ်ကို ကျွန်တော် လေးနက်စေချင်လို့ ကျွန်တော် ပြောဆိုခြင်း ဖြစ်ပါတယ်။ ဒီလို မပြောပြဘူးဆိုလို့ရှိရင် ဒီခေါင်းစဉ်က ဟိုရုံးကနေပြီးမှပဲ ထွက်လာတဲ့ ခေါင်းစဉ်၊ ရုံးကနေပြီးမှ 2018 မှာ ဒီခေါင်းစဉ်နဲ့ ဝတ်ပြုကြ၊ ဒီခေါင်းစဉ်နဲ့ ကြီးပွားကြစို့ ဆိုပြီးမှ ကျွန်တော်တို့ ထင်ပါ။ ဒါ အမှန်တကယ်က ကျွန်တော်တို့ လက်ထောင်ပြီးမှ အတည်ပြုခဲ့သော ခေါင်းစဉ် ဖြစ်ပါတယ်။ ဒါကြောင့်မို့ ပြည်လုံးကျွတ်အစည်းအဝေးကြီးတွေဟာ ကျွန်တော်တို့နဲ့ သက်ဆိုင်သော အစည်းအဝေးကြီးတွေ ဖြစ်ပါတယ်။ ကျွန်တော်တို့ တက်ရောက်ရမယ်၊ ကျွန်တော်တို့ ပါဝင်ရမယ်၊ ကျွန်တော်တို့ တက်ရောက်ဆွေးနွေးရမယ် အစည်းအဝေးကြီးတွေ ဖြစ်တယ်။ ကျွန်တော် ဒီကို မလာခင် ကျွန်တော် ဗန်းမော်နှစ်ခြင်းအသင်းတော် ဆရာများ အစည်းအဝေးလုပ်ကြတယ်။ ဆရာများ အစည်းအဝေးလုပ်ကြတဲ့အခါကျတော့ ကျွန်တော်က ဒီကိုလာမယ့်အချိန်နဲ့ ဟိုမှာ အစည်းအဝေးက ကိုက်နေတဲ့အခါကျတော့ ကျွန်တော် အစည်းအဝေးကြီး မတက်နိုင်တော့ဘူး။ ဆိုတော့ ဘယ်သူတွေ ဘယ်သူတွေ ဒီအစည်းအဝေးကို တက်မှာလဲ။ ကျွန်တော် စည်းဝေးကြတယ်။ ကျွန်တော် ပြောပါတယ်။ ဒီအစည်းအဝေးဟာ အားလုံးနဲ့ဆိုင်တယ်။ ဒါကြောင့်မို့ အားလုံးတက်ရမှာဖြစ်တယ်။ ဆရာဆရာမတွေ အားလုံးတက်ရမယ်။ သင်းထောက်တွေ အားလုံးတက်ရမယ်။ အသင်းသူအသင်းသားတွေ အားလုံးတက်ရောက်ရမယ်။ ဒီနေရာမှာ ကျွန်တော်တို့ သဘောတူညီစွာ သာသနာအတွက် ကျွန်တော်တို့ ပါဝင်ဆွေးနွေးရမယ်။ သာသနာအတွက် ကျွန်တော်တို့ ပါဝင်ပူးပေါင်းရမယ်။ ဒါကြောင့်မို့ သွားမယ့်ဆရာတွေ ဆရာမတွေ အားလုံးကို လမ်းစရိတ်ထုတ်ပေးရမယ်။ သင်းထောက်တွေ လမ်းစရိတ်ထုတ်ပေးရမယ်။ အားလုံး တညီတညွတ် ထုတ်ပေးရမယ်။ သင်းထောက်ကလည်း များတယ်။ ဆရာတွေကလည်း များတယ်။ ဆိုတော့ အသင်းတော်က အဲ့လောက် ဘတ်ဂျက်က မတတ်နိုင်ဘူး။ မတတ်နိုင်တဲ့အခါကျတော့ ကဲ ဆရာဆရာမတွေကိုတော့ အသင်းတော်ကောင်စီကနေပြီးမှ ဘတ်ဂျက် general budget ကနေ ထုတ်ပေးပါ။ သင်းထောက်တွေ သွားမယ်ဆိုလို့ရှိရင် သင်းထောက်တွေက သူ့ရဲ့ ဒီရပ်ကွက်ရပ်ကွက် အစုအဖွဲ့ရှိတယ်။ အဲ့ဒါကို ဖုန်တော့ဦးဆိုတယ်။ ဒီအစုအဖွဲ့ကနေပြီးမှ သင်းထောက်များကို လမ်းစရိတ်ထုတ်ပေးရတယ်။ သွားကိုသွားရမယ်။ အဲ့လိုမျိုး ကျွန်တော်က ပါဝင်ဆွေးနွေးခဲ့တယ်။ ဆိုတော့ ဒီ 38 ကြိမ်မြောက် အစည်းအဝေးကြီးကိုလည်း ကျွန်တော် အားလုံးပါဝင်ဖို့လိုပါတယ်။ ကျွန်တော် ဂျပန် KBC တိုကျို TKBC မှာလည်း အတွင်းရေးမှူးနဲ့ သင်းအုပ်ဆရာကြီး ပါဝင်တက်ရောက်မယ်ဆိုတော့ ဒါလည်း အထူးပဲ ကောင်းမွန်သောအရာ ဖြစ်ပါတယ်။ သူ့ရဲ့နည်းလမ်း၊ သူ့ရဲ့ policy လမ်းကြောင်းလည်း ဖြစ်ပါတယ်။ အဲ့ဒီသာမက ကျွန်တော်တို့ အသင်းသူအသင်းသားများ၊ ကျန်သောသင်းထောက်များ၊ ကျန်သောဓမ္မအမှုဆောင်များလည်း ကျွန်တော်တို့ ပါဝင်နိုင်ရင်တော့ ဒါ အကောင်းဆုံးသောအရာ ဖြစ်ပါတယ်။ ဒီအစည်းအဝေးကြီးကနေပြီးမှပဲ ကျွန်တော်တို့ 4 နှစ်၊ 4 နှစ်၊ 4 နှစ် သာသနာအမှုများကို ရွေးချယ်ပြီးမှ ဆွေးနွေးပြီးမှ ကျွန်တော်တို့ သာသနာအမှုကို ထမ်းဆောင်ကြခြင်း ဖြစ်ပါတယ်။ အခြေပြုတဲ့ကျမ်းပိုဒ်ကို ကျွန်တော်တို့ ဖတ်ကြားသွားပြီး ဖြစ်ပါတယ်။ အစေခံခြင်းအကြောင်းအရာကို ကျွန်တော်တို့ ပထမဦးစွာ စဉ်းစားဖို့ရန် ဖြစ်ပါတယ်။ အစေခံခြင်းဟာ ဒီအစေခံခြင်းဆိုတဲ့အရာကို သမ္မာကျမ်းစာသဘော၊ ကျမ်းသဘောနဲ့ ကြည့်မယ်ဆိုလို့ရှိရင် ဒီအစေခံခြင်းဟာ ကိုယ်ကျိုးမပါဘဲနဲ့ မိမိမှာရှိသော အစွမ်းအစ၊ မိမိမှာရှိသောအရာများဖြင့် ဘုရားသခင်ရဲ့အမှုကို ထမ်းဆောင်ခြင်းဖြစ်တယ်။ အနစ်နာခံခြင်းဖြစ်တယ်။ အနစ်နာခံခြင်းဖြစ်တယ်။ သူတစ်ပါး မြောက်များစွာ အကျိုးကျေးဇူး ရရှိဖို့ရန်အတွက် မိမိလုပ်ဆောင်ခြင်းဖြစ်တယ်။ ဒါကို အစေခံခြင်း။ ဆိုတော့ ဒီအစေခံခြင်းနေရာမှာ ဒီဘက်က benefits ကျွန်တော် profit အမြတ်ကို မကြည့်ရဘူး။ မိမိဘက်မှာ ရရှိမဲ့ အကျိုးအမြတ်ကို မကြည့်ရဘူး။ ဒီဘက်မှာ ထွက်ပေါ်လာမဲ့ အကျိုးကို ကြည့်ရမယ်။ ခရစ်တော် မိန့်တော်မူတဲ့ ကျမ်းစကားအရဆိုလို့ရှိရင် စပါးစေ့ဟာ ဒီတစ်စေ့ ပျက်စီးသွားရင် ပျက်စီးပြီးမှ သူ့မှာ အပင်ပေါက်လာရင် အပြင်မှာ စပါးနှံထွက်လာမှ အသီးမြောက်များစွာ သီးတယ်လို့ ပြောထားတယ်။ အစေခံခြင်းရဲ့ ဆိုလိုခြင်းအဓိပ္ပာယ်ဟာ အဲ့ဒီလိုဖြစ်တယ်။ သို့သော်လည်းပဲ ဒီဘက်မှာ မိမိရဲ့အကျိုးကို မမျှော်ရဘူး။ မိမိရဲ့အကျိုးကို မကြည့်ရဘူး။ မိမိရဲ့ကိုယ်ကျိုးအတွက် ဒါကို မဖက်ရဘူးလို့ ဆိုသော်လည်းပဲ ဒီအတွက် ကျွန်တော်တို့ စိုးရိမ်စရာမရှိပါဘူး။ ဒီဘက် ဘုရားသခင် ကျွန်တော်တို့အတွက် အဆ 30၊ အဆ 60၊ အဆ 100 အဖဘုရားသခင် ဒီဘက်မှာ ပြင်ဆင်ထားပေးပြီးဖြစ်တယ်။ ဒီဘက်မှာ ဘုရားသခင် ပြင်ဆင်ပေးပြီးဖြစ်တယ်။ သို့သော်လည်းပဲ ကျွန်တော်တို့လူသားများဟာ ဘာဖြစ်သလဲ။ အဖဘုရားသခင် ပြင်ဆင်ထားသောအရာကို ကျွန်တော်တို့က တခါတည်း မမြင်ရတဲ့အခါကျတော့ အဆ 100 ကို မမြင်သေးခင်မှာ၊ အဆ 60 ကို မမြင်သေးခင်မှာ၊ အဆ 30 ကို မမြင်သေးခင်မှာ ကျွန်တော်တို့က ဒီဘက်က တစ်ဆကို ကျွန်တော်တို့က သိမ်းပိုက်ယူချင်တယ်။ ဒီဘက်က တစ်ဆအတွက် ကျွန်တော်တို့က ဒါကို ကျွန်တော်တို့ ကွယ်ဝှက်ချင်တယ်၊ ကျွန်တော်တို့ လိုချင်တာ။ အဲ့ဒီအရာ ရှိပါတယ်။ သို့သော်လည်းပဲ အစေခံခြင်းဟာ အဲ့ဒီလိုမျိုး သဘောတရား မဟုတ်ပါဘူး။ အဲ့ဒီသဘောတရားကို မသက်ရောက်စေပါဘူး။ အစေခံခြင်းဆိုတဲ့အရာမှာ ကျွန်တော်တို့ လေ့လာမယ်ဆိုလို့ရှိရင် နံပါတ် 1 ကျွန်တော်တို့ ဘယ်သူ့ကို ကြည့်မလဲ။ လူသားတွေကို မကြည့်ရဘူး။ လူသားတွေကို ကြည့်ရင် မှားတတ်တယ်။ တကယ် အကြီးအကျယ်ကို မှားတယ်။ ကျွန်တော် ဗန်းမော်ခရိုင်မှာ အမှုထမ်းဆောင်စဉ် ကျွန်တော် ရောဘတ်ကျောင်းဝန်းကြီးမှာ နေပါတယ်။ ဗန်းမော်မှာ ဗန်းမော်ရောက်ဖူးတဲ့သူတွေ၊ ကျွန်တော် ရောဘတ်ကျောင်းဝင်းကို ရောက်ဖူးတဲ့သူတွေ အားလုံးသိပါတယ်။ ရောဘတ်ကျောင်းဝင်းဆိုတာ ကျွန်တော်တို့ ဒီကချင်နှစ်ခြင်းနေ့မှာဆိုလို့ရှိရင် နှစ်ခြင်းသာသနာ ပထမဦးစွာ အစပြုတဲ့နေရာ ဖြစ်တယ်။ ဘုရား ကျွန်တော်တို့ကိုပေးတဲ့ ဒီသမ္မာကျမ်းစာအုပ်ကို လက်ခံရယူတဲ့နေရာ ဖြစ်တယ်။ Ngai gaw tsun tsun re gaw, Israel mungdan re, Manmaw gaw Wunpawng myu sha ni na matu nga yang gaw, dai gaw Wunpawng Yerusalem re, nna ngai gaw, dai chwa la la re na. Karai Kasang a mungga, Karai Kasang a lagaw hkang nnan jahkrat ai shara re majaw gaw, dai hku re ngu yang, masha ni gaw, manam ni gaw, ndai Manmaw wa, hpu shawng hpu ba wa, nga i ya, Manmaw wa, hpu shawng hpu ba wa, dan gaw nga, re hku. Ya, langai naw, langai naw tsun dan na, ya, Manmaw ginwang ni chyum jawng hpaw a. Manmaw ginwang ni chyum jawng hpaw re yang, masha ni gaw, "Aw, chyum jawng rai law sai. Dai hte na prat chyum jawng rai law sai. Manmaw ni chyum jawng hpaw, n htawk ga." Manmaw gaw, Manmaw ginwang hpe tsun, "N htawk ga. Kaga galaw yang mai ya, a galaw yang." Ngai gaw, Manmaw gaw chyum jawng hpaw ra. Manmaw gaw kaga ndai tsi da kasu kaba, mung masa jawng kaba, si pwa ye jawng kaba, law jawng kaba, n hpaw timung n ra, Manmaw gaw chyum jawng hpaw ra. Hpa majaw, chyum masa hte seng nna Manmaw gaw labau nga ai. Manmaw gaw labau nga ai. Dai majaw, dai hpe gaw, Jinghpaw hku tsun ga le yin, wora de gaw Myen hku bai tsun ga. Hpaw nan hpaw ra, chyum jawng nan hpaw ra. Hpa majaw, ya nawng nang chyum jawng gaw, mi gara kaw hpaw i, Manmaw kaw hpaw ai rai. Manmaw kaw hpaw na she, Manmaw kaw lahkawng ning hpaw ngut ai hpang e, chyum jawng ndai gara de du wa, Kutkai de du wa, Kutkai de du wa. Kutkai kaw bai du, Kutkai kaw bai du kaba, kaja wa bawng la shara gaw gara kaw rai ta? Manmaw kaw rai wa. Manmaw kaw bawng la, atsi, myu tsi jahkrat na de kaw bawng la. Hkawng ning masum ning du wa yang he, gara de bai du wa. Kutkai kaw bai sa jahkrat wa sai. Wa, Kutkai kaw bai du tsawm wa sai, gaw e kaba wa. Shaloi gaw, grai, Jinghpaw ni law malawng nga ai shara, Jinghpaw mung de bai htawt ga, nga yang hpe, hpun dai gaw, manu mana pyi kaba sai hte, hpa wa byin ai. Nawng nang de bai htawt na na, nawng nang ni, ya dai ni grai kaba na, nga taw nga. Kaja wa npawt ra wa ta? Manmaw kaw re. Ya anhte Jinghpaw myu sha ni shanglawt lu ai shani, Anhte Wunpawng mungdan shang lawt byin ai shani gaw, nawng nang na chyum jawng gaw, gara de bai yu wa na? Gara de yu wa na? Manmaw yu wa na? Shang lawt lu ai shani gaw, nawng nang chyum jawng gaw, Manmaw de yu wa na? Kutkai chyum jawng gara de bai du wa na? Manmaw de du wa na? Chyum masa hte seng ai mahkra Manmaw kaw rai na? Ngai gaw KBC EC hpawng hkan e, kasa hpawng hkan e, dai tsun tsun ai, masha ni n na ra, ni n na ra. Rai timung, dai hku myihtoi htoi ra, dai hku tsun. Ya na nawng nang chyum jawng ni gaw, hpa baw jawng ni byin wa? Ya na nawng nang chyum jawng ni gaw, mung masa hte seng ai jawng, tsi da kasu jawng, engineer jawng kaba ni, dai hku byin wa na? Waimaw chyum jawng ni yawng dai hku byin wa na? Kutkai chyum jawng ni yawng dai anhte ndai mung masha hpe gaw gap ai, hpaji hte seng ai, PhD jaw ai jawng ni byin wa na? Rai timung, theology hte seng ai, Karai masa hte seng ai jawng gaw, gara kaw nga na? Manmaw kaw nga na? Manmaw de nga na? Dai majaw, nanhte mung yaw, Manmaw nga yang, Karai masa hku na nanhte dai hpe myit ra. Shinggyim masa hku n mai myit ai. Manmaw lam hpe yang, Manmaw na ni ani anya hkum di lu. Abraham hpe shaman ai ni, Karai Kasang a shaman lu la na. Iya. Israela hpe shaman ai ni, Karai Kasang a shaman lu na. Manmaw hpe shaman ai ni, nanhte shaman chyeju lu la ai. Ngai gaw dai hku tsun ai, hpa majaw Karai Kasang a mungga nnan hkrat ai. Manmaw ni hpe aroi ara na hkum di mu re lu. Abraham hpe Karai Kasang ga shaka di shaloi dai iya. Nang hpe shaman ai ni hpe ngai shaman na. Nang hpe dagam ai ni hpe ngai dagam na. Nang shaman ya ai ni hpe ngai shaman ya na. Manmaw ni hpe hkungga lara di ga lu, shaman lu na lu. Ai tsun mayu ai hpa baw hpe tsun mayu ai i? Ya ngai lai wa sai shaning ni hta Manmaw Robert jawng lam kaw e nga ai, anhte du yu ai myit chye na re ai. Dai kaw nga shaloi, hpung masha langai mi nawku jawng n sa mat ai. Kadai hpe yu na n sa mat ai, ngai hpe yu na n sa mat ai. Ngai hpe yu na n sa mat ai. Sara Tu Ja hpe hkyet rung na, nawku jawng n sa mat ai. Hkang ngai jawng wang kaw nga gaw, ngai hpe hkyet rung yang gaw, dai jawng wang lai ra gaw i a. Ngai n kam yu na, jawng n sa mat ai. Kasi kaja, kasi yu la na shara gaw, anhte masha kaw n mai yu la. Hpa baw majaw hkyet rung ai hpe gaw n tsun dan sai. Shat daw ai ni hpe apui sha tsun dan na. Masha hpe yu yang gaw, shara mi kaw n rai yang, shara mi kaw anhte myit kataw shara nga. တစ်နေရာမှာမဟုတ်ရင် တစ်နေရာမှာ ကျွန်တော်တို့ ထိမိ၍ လဲစရာဖြစ်တယ်။ အစေခံခြင်းကို ကြည့်မယ်ဆိုလို့ရှိရင် ကျွန်တော်တို့ စံနမူနာ ယူထိုက်သောသူ ကျွန်တော်တို့ ရှာရမှာ ဖြစ်ပါတယ်။ လူကို ကျွန်တော်တို့ ကြည့်ပြီဆိုလို့ရှိရင် ကျွန်တော် မှားတတ်ပါတယ်။ ဒီလူဟာ ဒီနေရာမှာ ကောင်းသော်လည်းပဲ ဒီဘက်မှာ မကောင်းဘူး။ အချို့သောသူများဟာ လမ်းမှာ ကောင်းကြတယ်။ အိမ်မှာ မကောင်းဘူးတဲ့။ လမ်းမှာတွေ့ရင် ဟာ နေကောင်းသလား ဘာလား အိမ်လာလည်ပါဦး ဘာညာ ကွိကွနဲ့ ပြော။ အိမ်ရောက်လာရင် မကောင်းဘူး။ အဲ့လိုမျိုးရှိတယ်။ ကျွန်တော်တို့ ကလေးတွေကို ပြောတာ ဘာပြောသလဲဆိုရင် အိမ်ကျယ် အပြင်ကျယ်။ တချို့သောလူတွေ ကလေးတွေက အပြင်မှာကျတော့ ကောင်းကောင်းနေပြီးမှ အိမ်မှာတော့ ဘာလဲ ဆွာသလား မင်းနဲ့။ အချို့သောသူများက အပြင်မှာ ဆွာပြီးမှ အိမ်မှာကတော့ ဘာမှမလုပ်ဘူး။ အပြင်မှာတော့ တော်လိုက်တာ ကောင်းလိုက်တာ၊ အိမ်မှာလာရင် ကိုယ့်အဝတ်အစားတောင်မှ ကိုယ်မလျှော်ဘူး။ အဲ့လိုမျိုးတွေရှိတယ်။ ဆိုတော့ လူကိုကြည့်ပြီးမှ ကျွန်တော်တို့ စံနမူနာယူမယ်ဆိုလို့ရှိရင် ကျွန်တော် မှားတတ်တယ်။ မှားတတ်တယ်။ သမ္မာကျမ်းစာထဲမှာ ကျွန်တော်တို့ စံနမူနာယူဖို့ရန် ခရစ်တော်ရှိပါတယ်။ ပထမဦးစွာ ကျွန်တော် ခရစ်တော်ရဲ့ အစေခံခြင်းကို ကျွန်တော်တို့ ကြည့်ဖို့ရန် လိုပါတယ်။ ခရစ်တော်ရဲ့ စံနမူနာကို ကျွန်တော်တို့ ယူဖို့ရန် ဖြစ်ပါတယ်။ ဖိလိပ္ပိဩဝါဒစာ အခန်းကြီး 2 အခန်းငယ် 7 ကနေ 8၊ မိမိအသရေကို စွန့်၍ အစေခံကျွန်၏သဏ္ဌာန်ကို ယူဆောင်လျက်၊ လူကဲ့သို့သော အဖြစ်၌ ဘွားမြင်ခြင်းကို ခံတော်မူ၏။ ထိုသို့ လူ၏ဂုဏ်အင်္ဂါလက္ခဏာနှင့် ပြည့်စုံလျက်၊ အသေခံခြင်းသာမဟုတ်၊ လက်ဝါးကပ်တိုင်မှာ အသေခံခြင်းတိုင်အောင် အစေကျွန်ခံ၍ ကိုယ့်ကို နှိမ့်ချတော်မူ၏။ ဒီလောက် နှိမ့်ချသောသူ ခရစ်တော်ဖြစ်ပါတယ်။ ဘုရားအဖြစ်ကနေ၊ ဘုရားရဲ့ အသရေကို စွန့်ပြီးမှ အစေခံကျွန်သဏ္ဌာန်ကို ယူတယ်။ လူ့ဇာတိခံယူခြင်းကို ဆိုလိုပါတယ်။ လူ့ဇာတိခံယူခြင်းကို ဆိုလို။ သမ္မာကျမ်းစာထဲမှာ ကျွန်တော်တို့ လူ့ဘဝဟာ ဘာနဲ့တူလဲဆို တီကောင်နဲ့တူတယ်။ တီကောင်၊ တီကောင်မူကား၊ တီကောင်မူကား။ ငါရော ငါတော့နဲ့ ကဲ မြေတော့မယ်ဆိုတော့ တီကောင်တတ်တိမို့ ဒါရဲ့ ရွှေနာတော့တော့ တီကောင်၊ တီကောင်ဆိုတာလည်း တော်တော်ရွံစရာကောင်းတယ်။ မြေကြီးမှာ၊ မြေကြီးမှာ အပုပ်အသိုးကို စားသောသူဖြစ်တယ်။ ဗမာတွေရဲ့ ရာဇဝင်မှာလည်း ရှိတယ်။ နန်းကြီးသုတ်၊ နန်းကြီးသုတ်၊ မုန့်ဟင်းခါး။ အရင်တုန်းက ဘုရင်တစ်ပါးနဲ့ မိဖုရား၊ မိဖုရားကိုယ်ဝန်ဆောင်တယ်။ ဘုရင်ကြီးနဲ့ မိဖုရားက တိုက်ခန်းလှည့်တယ်၊ ဆင်စီးပြီးမှ တိုက်ခန်းလှည့်တယ်။ ဟိုမှာ ကလေးတွေကစားနေတဲ့ တီကောင်အများကြီးကို တွေ့တယ်။ အဲ့ဒါ မိဖုရားမြင်တဲ့အခါ တီကောင်စားချင်လိုက်တာ၊ တီကောင်စားချင်လိုက်တာ။ ဆင်ချင်းတက်၊ ဆင်ချင်းတက်။ အာ၊ ဘုရင်က ဒီတီကောင်ကျွေးလို့ကတော့ မဖြစ်ပါဘူးလေ။ မိဖုရားရဲ့ သိက္ခာလည်းကျ၊ ဘုရင်သိက္ခာလည်းကျဆိုတော့ ဘယ်လိုလုပ်ရင်ကောင်းမလဲလို့ မင်းကြီးတွေ မှူးမတ်တွေနဲ့ တိုင်ပင်။ နောက်ဆုံးကျတော့ ဘာပေါ်လာလဲ။ နန်းကြီးသုတ်ပေါ်လာ။ အဲ့ဒါကြောင့် ကျွန်တော် နန်းကြီးသုတ်စားရင် အဲ့ဒါသတိရပြီးမှ မျိုလို့မကျဘူး။ မျိုလို့မကျဘူး၊ အဲ့နန်းကြီးသုတ်ကိစ္စ။ ပြောမယ်ဆိုရင် ဘုရားရဲ့ ဘုန်းအသရေကို စွန့်ပြီးမှ ကျွန်တော်တို့ နှိမ့်ချတဲ့ လူတွေရဲ့ ဇာတိကို ခံယူတယ်။ ခင်ဗျားတို့ ကျွန်တော်တို့ကတော့ တိတ်ဟုတ်တယ်ပေါ့လေ။ ကျွန်တော်တို့ ခင်ဗျားတို့ကတော့ ကုတ်အင်္ကျီတွေကို နက်ကိုင်တွေ စည်းပြီးမှ ဆရာတော်ခေါက်က ကျွန်တော်လာရင်၊ ဒီမှာလာရင်တော့ နက်ကိုင်စည်းရမယ်ဆိုတော့ ကျွန်တော် နက်ကိုင်နှစ်ခု လက်ဆောင်ပေးတယ်။ အဲ့ဒါ ကျွန်တော် ချည်ကြည့်တယ်ဟော။ ချည်ကြည့်တယ်၊ ဟာ၊ ဘယ်လိုလဲ။ ဂျပန်ရောက်ရင် ဘယ်လိုလဲ။ တရားလဲ။ ကိုယ့်ကို မလိုမလဲဖြစ်တယ်။ ရှက်တယ်။ ဒါမျိုး မလုပ်ဖူးဘူးလေ ကျွန်တော်တို့က။ အခု ဒီမှာ ဟို ဗမာမိတ်ဆွေတွေကတော့ ကြည့်ရင် ခန့်ခန့်ကြီးနဲ့ ကျွန်တော် TKBC ဥက္ကဋ္ဌကြီးလည်း ကြည့်ပါ ဘယ်လောက်လာ အဆင်မပြေလို့ ခန့်ခန့်ကြီးနဲ့ ကျွန်တော် ချည်ကြည့်တယ်ဟာ မလိုမလဲ ရှက်တယ်ဆိုမှ ပြန်ချွတ်ထားခဲ့တာ။ နှုတ်ခမ်းနီတွေ ကျွန်တော်တို့ လိမ်းကြတယ်။ နှုတ်ခမ်းနီတွေ။ သို့သော်လည်းပဲ ကျွန်တော်တို့ လူ့ဘဝက ဘုရားဘုန်းတရေနဲ့ နှိုင်းယှဉ် ကျွန်တော်တို့ လူ့ဘဝက အင်မတန်မှပဲ နိမ့်ကျတဲ့အရာ ဖြစ်ပါတယ်။ အင်မတန်မှပဲ သနားစရာ ဖြစ်ပါတယ်။ မတည်မြဲသောအရာ ဖြစ်ပါတယ်။ အနတ္တအရာ ဖြစ်ပါတယ်။ ဒီကနေ့ ကျွန်တော်တို့ အရမ်းလှအောင် ပြင်ဆင်ထားရင်လည်း သေသွားတဲ့အခါကျတော့ ဟုတ် မလှဘူး၊ မပတော့ဘူး။ အဲ့လိုမျိုးတွေ ဖြစ်ပါတယ်။ ဘုန်းကြီးတွေက ပြောတယ်၊ ဘာပြောလဲဆို သူတို့ရဲ့ တရားဟောတဲ့အခါမှာ အပုပ်ကောင် သရုပ်ဆောင် ဖြစ်ကြပါတယ်။ ကျွန်တော်တို့ အပုပ်ကောင် သရုပ်ဆောင် ဖြစ်ကြတယ်။ ဘုရားဘုန်းအသရေနဲ့ ယှဉ်လိုက်ရင် ကျွန်တော်တို့လူတွေဟာ အင်မတန်မှ နိမ့်ကျသောအရာ ဖြစ်ပါတယ်။ အဲ့ဒါကို ခရစ်တော်က အဲ့ဒါကို စွန့်ပြီးမှ နိမ့်ကျတဲ့နေရာကို သူလာခြင်းဖြစ်တယ်။ ကျွန်တော်တို့လူတွေကတော့ ဘာလဲ။ မရှိတာကို ရှိဟန်ဆောင်ကြတယ်။ ကျွန်တော်တို့ အနိမ့်ကနေ အမြင့်ကို တက်ပြချင်ကြတယ်။ မင်္ဂလာဆောင်ပြီဆိုလို့ရှိရင် အိုး လက်စွပ်တွေ၊ နားကပ်တွေ၊ ဟုတ်လား၊ နားကပ် မရှိရင်လည်း ဘာလုပ်ကြလဲ။ ငှားကြတာ၊ ငှားကြ။ ကျွန်တော် မင်္ဂလာဆောင်တဲ့အခါ ကုတ်အင်္ကျီ မရှိဘူး။ မရှိဘူး။ ကျွန်တော် ဟို ရိုးရိုးသတ်ပုံနဲ့ ဗန်းမော် မန်မော်ခင်း သိကြ။ စာပါ မဟုတ်ဘူး၊ ကျွန်တော် အမျိုးသမီးဘက်ကတော့ မရဘူး။ ကိုယ်ဝတ်ကို ဝတ်ရမယ်။ ဝတ်ကို ဝတ်ရမယ်။ မရှိဘူးလေ၊ ဘယ်လိုဝတ်ရမလဲနော်။ ဝတ်ကို ဝတ်ရမယ်။ လွန်ခဲ့တဲ့ 15 နှစ်လောက်က ကိစ္စပါ။ တော်တော်လေး ဒိတ်အောက်တဲ့ကိစ္စ ပြောတာပါ။ တော်တော်လေး ဒိတ်အောက်တဲ့ကိစ္စ ပြောတာ။ ဟိုမှာ ဘုရားကျောင်းမှာ လက်မှတ်တော့ ထိုးပြီးပြီ။ ဒီဘက်မှာ ကိတ်တွေဘာတွေ လုပ်ထားတဲ့နေရာ လာခဲ့တာ။ ကျွန်တော်က မရှိတော့ မဝတ်တော့ဘူးလို့။ သို့သော်လည်းပဲ ကျွန်တော်ရဲ့ လင်မယားညီအစ်ကိုဖြစ်တဲ့သူကတော့ ဝတ်ရမယ်၊ ဝတ်ရမယ်ဆို ဘယ်ကငှားလာလဲ မသိဘူး။ တစ်ခုစွတ်လိုက်တယ်၊ လက်ကရှည်နေတယ်။ တစ်ခုစွတ်လိုက်တယ်၊ အဆင်မပြေဘူး။ အင်္ကျီအဆင်ပြေဆို ဘောင်းဘီက ပြန်အဆင်မပြေတော့ဘူး။ အိုး ရှုပ်ယှက်ခတ်လိုက်တာ။ နောက်ဆုံးတော့ တစ်ခုတော့ ဝတ်လိုက်။ မရှိတာကို ကျွန်တော်တို့က ရှိဟန်ဆောင်ကြတယ်။ ကျွန်တော် ကြွားချင်ကြတယ်။ ဖော်ချင်ကြတယ်။ ထုတ်ပြချင်ကြတယ်။ ကျွန်တော်တို့က ကြွားချင်တယ်။ မိမိရဲ့အပြစ်ကိုကျတော့ ဖုံး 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 ဖုံး၊ မိမိရဲ့ မကောင်းတဲ့အရာကိုကျတော့ ဖုံး၊ Mai byin yang gaw, hta! Grai sung ai gaw, zaw, zaw, sanit matsat lam hkat bang gaw, ဘယ်တော့မှ အဲ့ဒါကို မပြောဘူး။ ဘယ်တော့မှ အဲ့ဒါကို မထုတ်ဖော်ဘူး။ တစ်သက်လုံး အဲ့ဒါ မပြောဘူး။ ဒါပေမဲ့ ကောင်းတာ နည်းနည်းလေးကိုကျတော့ ဘာလဲ။ အိုး ဖော်တယ်။ ကောင်းတာလေး နည်းနည်းလေးကျတော့ ဖော်တယ်။ ပြ။ အကြိမ် 100 လည်း ပြောတယ်။ အကြိမ် 1000 လည်း ပြောတယ်။ ကောင်းတဲ့အရာကို ထုတ်ပြ ပြချင်တာ။ ဘုရားသခင်ရဲ့ စံနမူနာနဲ့ ကနေ့ ကျွန်တော်တို့လူတွေရဲ့ စံနမူနာ အများကြီး ကွာခြားပါတယ်။ ဒါကြောင့်မို့ ဒီကနေ့ ဓမ္မမိတ်ဆွေများ၊ ဘုရားသခင် ယုံကြည်ကိုးကွယ်လျက် ရှိကြသောသူများ၊ ကျွန်တော်တို့ လူအချင်းချင်း မကြည့်ကြပါနဲ့။ ကြည့်ရင်လည်း တစ်ချက်တစ်ချက်ပဲ ယူပါ။ အလုံးစုံကို မယူပါနဲ့။ အကုန်လုံးကို မယူပါနဲ့။ ကျွန်တော် အကုန်လုံးကို ယူဖို့ရန်ဆိုတာ ခရစ်တော်ပဲ ဖြစ်ပါတယ်။ ခရစ်တော်တစ်ပါးတည်းသာ ဖြစ်ပါတယ်။ နောက်ဆုံး လက်ဝါးကပ်တိုင်ပေါ်မှာ သူ အသေခံခဲ့တယ်။ လက်ဝါးကပ်တိုင်ပေါ်မှာ အသေခံခဲ့တယ်။ အဲ့ဒါ သူ့ရဲ့ အစေခံခြင်းရဲ့ အဖြစ်ရဲ့ အဆုံးစွန်အထိ ဖြစ်ပါတယ်။ Nau ntsa nga na re, ngai na yi yu na gaw, tsun na. အစေခံခြင်းကို ကျွန်တော်တို့ အင်္ဂလိပ်လိုကျတော့ ရိုးရိုးလေးပဲ ဖြစ်ပါတယ်။ Service, service လို့ခေါ်တယ်။ ကျွန်ကိုကျတော့ ကျွန်တော် servant, service, serve, ဒေါကြောင်။ Sacrifice ngu yang gaw, tinang a hkum hpe tinang nat nawng ai, dai maga de hpe lu ai. Yesu Hkristu gaw shi a hkum hpe shi hkungga shatai ai, sacrifice galaw. Rai timung, dai ni, ကျွန်တော်တို့ ယုံကြည်သူများ အစေခံဆိုတာ ကျွန်တော်တို့ serve, service ပေးခြင်း ဖြစ်ပါတယ်။ Serve လုပ်ခြင်း ဖြစ်ပါတယ်။ ခရစ်ယာန်အသက်တာမှာလည်း အဓိကခိုး ထိုကတာနာခရစ်ယာန်အသက်တာ ဘာလဲ။ ခရစ်ယာန် အသက်တာမှာ သူ့ရဲ့ အဓိက core က ဘာလဲဆို serve ဖြစ်တယ်။ အစေခံခြင်း ဖြစ်တယ်။ Dai majaw, sara Shabwe Du naw nga shaloi, ya America kaw nga nga ai Hkan Naw, KBC na ramma pawn galaw lai wa sai, Hkan Naw. Ya gaw, DMIS lu taw nga, ngut sai wun chye, shi san ai. Dai ni, anhte KBC ni ndai ram galu kaba a secret, လျှို့ဝှက်ချက်, hpa baw rai ta? KBC ရဲ့ လျှို့ဝှက်ချက်, secret က ဘာလဲ။ ဆရာ Shabwe Du မေးတဲ့အခါမှာ ဆရာ Shabwe Du က ဘာလဲဆို serve လို့ပြောတယ်။ Service ပဲ။ အစေခံခြင်းပဲ။ ဒီကနေ့ KBC ဒီလောက်များလာ၊ ကျွန်တော် ဂျပန်မှာလည်း ဒီ KBC ဆိုမှ ကျွန်တော် အသင်းတော်တစ်ပါး ဖြစ်လာ။ ဒီအသင်းတော်တွေ များလာ၊ ယုံကြည်သူတွေ များလာ၊ ဒီလောက် ခိုင်ခံ့တဲ့အရာ ဘာ၊ သူ့ရဲ့ အဓိက core main theme က ဘာလဲဆိုတော့ service ဖြစ်ပါတယ်။ Serve ဖြစ်ပါတယ်။ အစေခံခြင်း ဖြစ်ပါတယ်။ ဒီအစေခံခြင်းကြောင့် ကျွန်တော်တို့ ဒီနေ့ KBC ဒီလောက် ကြီးပွားလာခြင်း ဖြစ်ပါတယ်။ ဒါ ဘာနဲ့မှ ကျွန်တော်တို့ တားဆီးလို့ မရဘူး။ ဘာနဲ့မှ ချည်နှောင်လို့ မရဘူး။ ဦးစီးဦးဆောင်ပြုနေကြတဲ့ ကျွန်တော်တို့ သင်းအုပ်ဆရာကြီးနဲ့ သင်းထောက်များ၊ ဌာနကော်မတီများ၊ ကော်မတီဝင်များ အားလုံးဟာ အစေခံနေကြတယ်။ အဲ့လိုပဲ အသင်းသူအသင်းသားများကလည်း အမြဲတမ်း အစေခံနေကြတယ်။ ဒါကြောင့်မို့ ကျွန်တော်တို့ အသင်းတော်ဟာ ကြီးလာတယ်၊ တိုးပွားလာတယ်၊ တိုးတက်လာတယ်။ အသင်းတော်တစ်ခု အစပြုတာ ကျွန်တော်တို့ အယောက် 25၊ 30 နဲ့ ဖြစ်တယ်။ နောက် 3၊ 4 နှစ်ကြာရင် အများကြီး ဖြစ်လာတယ်။ လွန်ခဲ့တဲ့နှစ် ကျွန်တော်တို့ မန္တလေးမှာ 25 နှစ်ပြည့် ကျေးဇူးတော်ချီးမွမ်းပွဲ လုပ်တယ်။ တက်ရောက်တဲ့သူ ရှိသလား မသိဘူး။ အစပြုတဲ့အခါမှာ သူတို့ သင်းအုပ်ဆရာကြီး ဦးဇော်အောင် ပြောတယ်။ အစပြုတဲ့အခါမှာ အယောက် 30 တောင် မပြည့်ဘူးတဲ့။ ကဲ ဒီနေ့ အများကြီး ဖြစ်သွား မန္တလေး၊ ရန်ကုန် အများကြီး ဖြစ်သွား။ ကျွန်တော်တို့ TKBC လည်း မနက်ဖြန် တပတ်ခါ အများကြီး ဖြစ်လာ။ ဘယ်မှာ အခြေခံတယ်လဲ။ Serve ဖြစ်ပါတယ်။ အစေခံခြင်း ဖြစ်ပါတယ်။ ဒီအစေခံခြင်းပေါ်မှာ ကျွန်တော်တို့ ခရစ်ယာန်အသက်တာ ဒီအစေခံခြင်းနဲ့ ကျွန်တော်တို့ သွားပြီဆိုလို့ရှိရင် ကျွန်တော်တို့ အသင်းတော်တွေဟာ ကြီးပွားလာမှာ၊ တိုးတက်လာမှာ ဖြစ်ပါတယ်။ ခရစ်တော်ရဲ့ အစေခံခြင်းအားဖြင့် ဒီနေ့ အသင်းတော်များလည်း အများကြီး တိုးတက်လာတယ်။ အသင်းတော်များကို ခရစ်တော်ရဲ့ အစေခံခြင်းအားဖြင့် တည်ဆောက်ခဲ့တယ်။ ခရစ်တော်ရဲ့ အသေခံခြင်းအားဖြင့် ဒီအသင်းတော်ကို ခရစ်တော်ဟာ တည်ဆောက်ခဲ့ခြင်း ဖြစ်ပါတယ်။ ဒါကြောင့်မို့ ဒီကနေ့ အသင်းတော်မှာ ရှိကြသော ယုံကြည်သူများဟာ ခရစ်တော်ရဲ့ အစေခံခြင်း အကျိုးကျေးဇူးကို ခံစားရတယ်။ အဲ့ဒါဘာလဲ။ ကယ်တင်ခြင်းဆုကျေးဇူး ဖြစ်ပါတယ်။ ဒါ တကယ် base ground ဖြစ်ပါတယ်။ တကယ် အခြေခံကျသောအရာ ဖြစ်ပါတယ်။ ကယ်တင်ခြင်းဆုကျေးဇူးဆိုတာ ခရစ်တော်ရဲ့ အသေခံခြင်းဖြင့် ရရှိသော ကောင်းကြီး ဖြစ်တယ်။ ဒါဟာ အင်မတန်မှ အခြေခံကျတဲ့၊ အင်မတန်မှ ပထမဖြစ်တဲ့အရာ ဖြစ်တယ်။ အဲ့ဒီ ကယ်တင်ခြင်းဆုကျေးဇူးရဲ့ နောက်မှာ ကောင်းကြီး အများကြီး ရှိပါတယ်။ ဒါ ဘာတွေလဲ။ ကျွန်တော်တို့ များပြားမယ်။ ကျန်းမာမယ်။ အသက်ရှင်မယ်။ အသက်ရှင်မယ်။ ကောင်းသောအမှုအရာတွေ အများကြီး ကျွန်တော်တို့ ပြုနိုင်တယ်။ ဒါ ကယ်တင်ခြင်းဆုကျေးဇူး ရပြီးတဲ့ ဒီ ground floor ပထမထပ်၊ ဒုတိယထပ်က စိတ်ချမ်းသာခြင်း၊ ကိုယ်ကျန်းမာခြင်းတွေ ရတယ်။ မိသားစု ရတယ်။ စည်းစိမ်ဥစ္စာတွေ ရတယ်။ အများကြီး၊ အများကြီး၊ အများကြီး ကျွန်တော် အထပ်ထပ်၊ အထပ်ထပ် ရရှိမှာ ဖြစ်တယ်။ မသိခြင်းအရာကနေ ကျွန်တော် လွတ်မြောက်မှာ ဖြစ်ပါတယ်။ ကျွန်ဖြစ်ခြင်းကနေ ကျွန်တော် လွတ်မြောက်မှာ ဖြစ်ပါတယ်။ ဆိုလို့ရှိရင် ကျွန်စနစ်ကို ကျွန်တော်တို့ အမေရိကန်သမ္မတ Abraham Lincoln ခေတ်မှာ 1860 1860 ကျော်တွေမှာ ကျွန်တော် ကျွန်စနစ်က ဖျက်သိမ်းပြီးဖြစ်ပါတယ်။ သို့သော်လည်းပဲ ဒီသမ္မာကျမ်းစာရှိတဲ့ သမ္မာကျမ်းစာရေးသားနေသောအချိန်မှာကတော့ ကျွန်စနစ်ရှိတယ်။ ဒါကြောင့်မို့ သမ္မာကျမ်းစာထဲမှာ ကျွန်များဟာ မိမိရဲ့သခင်တွေကို ဘယ်လိုအစေခံရမလဲဆိုတာ ကျွန်တော်ရေးသားထားတယ်။ အဲ့ဒီအကြောင်းအရာတွေကို ကျွန်တော်တွေ့ရှိရတယ်။ ဧဖက်ဩဝါဒစာ အခန်းကြီး 6 အခန်းငယ် 5 ကနေ 9 မှာ ကြောက်ရွံ့တုန်လှုပ်စွာ သခင့်စကားကို နားထောင်ရမယ်။ စိတ်မခွမရှိစေရဘူး။ ကြည်ညိုသောသဘောရှိရမယ်။ ကနေ့ ကျွန်တော်တို့မှာ ကျွန်မရှိတော့။ ကျွန်စနစ်မရှိတော့။ ကျွန်အဖွဲ့အစည်းမရှိတော့။ သို့သော်လည်းပဲ ကျွန်တော်တို့က အစေခံအဖွဲ့ဆိုတာရှိတယ်။ အသင်းတော်မှာ အစေခံအဖွဲ့ဆိုတာရှိတယ်။ အစေခံလူငယ်များရှိပါတယ်။ အစေခံသော ဝါလာနီ မြင်ကူတာပုံမှန်ပဲ။ အမျိုးသားနေ့၊ အမျိုးသားနေ့။ အစေခံသော ကျွန်တော်တို့ အဖွဲ့အစည်းရှိပါတယ်။ ဆိုတော့ ကျွန်တော်တို့က ဒီနေ့ ဒီအချိန်အခါမှာ လူလူချင်းကျွန်ပြုတာ မရှိသော်လည်းပဲ ဘုရားသခင်အတွက်၊ ဘုရားသခင်ရဲ့ အမှုတော်အတွက်က အစေခံခြင်း ကျွန်တော်တို့ ရှိပါတယ်။ ခရစ်တော်ရဲ့အစေကို ကျွန်တော်တို့ ဘယ်လိုခံမလဲ။ ခရစ်တော်ရဲ့အစေကို ကျွန်တော်တို့ ဘယ်လိုခံမလဲ။ ဥပမာ ဒီကနေ့ TKBC ဂျပန်မှာ ခရစ်တော်ရောက်လာပြီဆိုလို့ရှိရင် ကျွန်တော်တို့ ဘယ်လိုအစေခံကြမလဲ။ အို ခရစ်တော်စားဖို့ရာ ထမင်းဟင်းတွေ ကောင်းမွန်စွာချက်မယ်။ ခရစ်တော်ဝတ်ဖို့ရာ အဝတ်အထည်တွေ ကျွန်တော်တို့ ကောင်းမွန်စွာ လျှော်ဖွပ်ပေးမယ်။ ခရစ်တော် ဘယ်သွားချင်တယ်လဲ ကျွန်တော်တို့ လိုက်ပြမယ်။ ဖူဂျီယာမာတောင် ငါလေ ဖူဂျီတောင်၊ ခရစ်တော် ဖူဂျီတောင် တက်ချင်သလား၊ ခေါ်သွားမယ်။ အလုပ်အရက် ကျွန်တော်တို့ လုပ်မှာဖြစ်ပါတယ်။ သို့သော်လည်းပဲ ဒီကနေ့ ခရစ်တော်ဟာ လူသားအားဖြင့် ဒီမှာရှိသလား။ မရှိဘူး။ လူသားအားဖြင့် ခရစ်တော် ဒီမှာမရှိဘူး။ ခရစ်တော် ဆယ်ဖို့တစ်ဖို့ပေးမယ် ခရစ်တော် ရှိသလား။ မရှိဘူး။ ခရစ်တော် ဆယ်ဖို့တစ်ဖို့ပေးချင်တယ်။ ခရစ်တော် လက်ဆန့်တန်းလိုက်ပါဦး။ ကောင်းကင်ဘုံကနေပြီးမှ တိမ်တိုက်ကြီးထဲကနေမှ လက်အကြီးကြီးတစ်စုံနဲ့ ကျလာပြီးမှ ခရစ်တော်ကို ကျွန်တော် ဆယ်ဖို့တစ်ဖို့ပေးလို့ရ မရဘူး။ ကျွန်တော် ဘယ်လိုပေးနိုင်မလဲ။ ခရစ်တော်ရဲ့ခန္ဓာကိုယ်ဖြစ်တဲ့ ဒီအသင်းတော်ရှိပါတယ်။ ဒီအသင်းတော်မှာ ကျွန်တော်တို့ ခရစ်တော်ကို အစေခံဖို့ရန်ဖြစ်တယ်။ ကျွန်တော်တို့ နှစ်ခြင်း၊ ကချင်နှစ်ခြင်းရဲ့ အသင်းတော်တည်ဆောက်ဖို့ဟာ အကုန်လုံး အသင်းတော်မှာ ကျွန်တော်တို့ အခြေပြုပါတယ်။ သာသနာပြုတာကအစ ကျွန်တော်တို့ အသင်းတော်မှာ အခြေပြုပါတယ်။ မိမိတစ်ဦးတစ်ယောက်ရဲ့ စိတ်ဆန္ဒနဲ့ ကျွန်တော်တို့ မလုပ်ဘူး။ ကျွန်တော် ခရစ်တော်ရဲ့ သာသနာပြုတယ်၊ ကျွန်တော်သွားမယ်၊ ကျွန်တော် လျှောက်ဟောမယ်၊ ဘယ်သူ့စကားမှလည်း နားထောင်စရာမလိုဘူး၊ ကျွန်တော်ဟောမယ်။ ကျွန်တော်တို့ နှစ်ခြင်း ကချင် KBC မှာ ဒါမျိုးမရှိဘူး။ ကျွန်တော်တို့ ဘယ်လိုလဲဆို ကျွန်တော်တို့ သာသနာလုပ်ရင်လည်း ကျွန်တော်တို့ အသင်းတော်ကနေပြီးမှ ကောင်းမွန်စွာ ဆွေးနွေးပြီးမှ ဆုံးဖြတ်ချက်တွေချပြီးမှ ကျွန်တော်တို့ သာသနာပြုကြတယ်။ ဥပမာ မာကေဒေါနိသာသနာ ကျွန်တော်ပြုကြတယ်။ အကြီးအကျယ်အောင် နာဂသာသနာ။ ဟိုနေ့တော့ ကျွန်တော် ဗန်းမော်ခရိုင်က စိန်လုံက သင်းအုပ်ဆရာကြီး ဒီကိုမရောက်ဘူးလား။ ဆရာ ကမ္မော် ဒီမရောက်ဘူးလား။ နာဂသာသနာပြုဆရာတော်ကြီးဖြစ်တယ်။ ဒါ ကျွန်တော်တို့ အသင်းတော်ကနေပြီးမှ အစည်းအဝေးဆုံးဖြတ်ချက်တွေနဲ့ ချမှတ်ပြီးမှလုပ်တယ်။ ရခိုင်သာသနာ မော်ခရိုင်တွေဆို ဘယ်မှာကြားလဲဆို ဆဲချောင်းနဲ့ မင်းပြား အဲ့လိုကိုကြားတယ်။ ကျွန်တော်တို့လုပ်တယ်၊ လုပ်တယ်၊ ကျွန်တော်တို့လုပ်တယ်။ အသင်းတော်နေပြီးတော့ စုပေါင်းဖွဲ့စည်းပြီးမှလုပ်ကြတယ်။ အများကြီးပြောင်းလဲကြတယ်။ မရေမတွက်နိုင်အောင် ပြောင်းလဲကြတယ်။ အဲ့ဒါကို တချို့သောသူတွေက အော် KBC ကဆရာတွေ ဟောပြောလို့ ပြောင်းလဲလာတာ တယောက်မှမရှိဘူးတဲ့။ အံ့ဩစရာပါနော်။ အံ့ဩစရာပါ။ KBC က သာသနာလုပ်လို့ ဒီမှာ အဖွဲ့အစည်းကြီးတွေ ဒုနဲ့ထည်နဲ့ ခိုင်ခိုင်မာမာရှိနေ။ အဲ့ဒါကိုက KBC ဆရာတွေ ဟောပြောပြီးမှ ပြောင်းလဲလာတာ တယောက်မှမရှိဘူးဆို ကျွန်တော်တို့ ဘယ်လိုပြောရမလဲ။ ကျွန်တော် ဘယ်လိုပြောရမလဲ။ အဲ့ဒါ အဓိက ပြောချင်တာ မဟုတ်ဘူး။ ကျွန်တော်တို့က ဘာပဲလုပ်လုပ် ကျွန်တော်တို့က အသင်းတော် ကျွန်တော်တို့က အခြေခံပြီးမှ လုပ်ကြတယ်။ အသင်းတော်မှာ ကျွန်တော်တို့ ဆွေးနွေးကြတယ်။ အလှူငွေများကို အသင်းတော်မှာ ထည့်ကြတယ်။ ဆယ်ဖို့တစ်ဖို့ကို အသင်းတော်မှာ ထည့်ကြတယ်။ ဒီအသင်းတော်မှာ ကျွန်တော်တို့ ထည့်ပြီးမှ ဒီမှာ ဆွေးနွေးကြတယ်။ ဒီမှာ ဆုံးဖြတ်ကြတယ်။ ဒီကနေပြီးမှ ကျွန်တော်တို့ သာသနာပြုဆရာတော်များကို ကျွန်တော်တို့ စေလွှတ်ကြတယ်။ အဲ့လိုပဲ ကျွန်တော်တို့က သာသနာပြုကြတယ်။ Dai kaji dik htum ai alu nga, anhte du nga let hpa nga let, poi law sha ne. Dai kaji dik htum ai alu ni gaw, anhte wa mi n du shami di timung, anhte bang dat ai alu dai ni gaw, mai kaja hpung ni grai law galaw taw nga. Nanhte gaw n du ma lai ya? Nanhte gaw n du ma. Rai timung, anhte poi daw sha shaloi kaji dik htum alu hpe bang dat ai, dai hpung ni, dai alu dai ni gaw, masha law law hpe karum madi shadaw taw nga, mai kaja lam hpe galaw nga majaw, nang gaw Karai Kasang a chyeju hpe lu la taw nga. Nang gaw Karai Kasang a chyeju hpe nang gaw hkam la lu taw nga. Nang gaw n dum ai. ကျွန်တော် ကောင်းတာ ဘာမှ မလုပ်ဘဲနဲ့ ကျွန်တော်ရတဲ့ ကောင်းကြီးတွေက ပိုများတယ် ထင်နေတာ။ သို့သော်လည်းပဲ ကျွန်တော်တို့က အသင်းတော်အနေနဲ့ လုပ်နေတယ်။ အသင်းတော်အနေနဲ့ လုပ်။ Nang hten la ai dang hte maren nang hpe bai hten ya. သင်ချိန်ပေးတဲ့ သင်းထောက်နဲ့ သင့်ကို ပြန်ချိန်တွယ်ပေးမယ်။ ဆိုတော့ ကနေ့ ခရစ်တော်က လူသားအဖြစ်နဲ့ ဒီကမ္ဘာမှာ အခုချိန်မှာ မရှိဘူး။ သို့သော်လည်းပဲ ဒုတိယအကြိမ် ကြွရောက်လာတဲ့အခါမှာကျတော့ သူဟာ လူသားတစ်ယောက်အနေနဲ့ သူ့ရဲ့ လူသားဝိညာဉ်ခန္ဓာကိုယ်နဲ့ သူပြန်လာမှာ ဖြစ်ပါတယ်။ အဲ့ဒီအချိန်မှာ ကျွန်တော်တို့က ဟိုးအရင်တုန်းက တပည့်တော်များ ခရစ်တော်ကို သူတို့ အတူတကွ မြင်တွေ့ရတယ်။ ကျွန်တော်တို့လည်း ကျွန်တော်တို့ရဲ့ မျက်လုံးတွေနဲ့ ခရစ်တော်ကို မြင်တွေ့ရမှာ ဖြစ်ပါတယ်။ သို့သော်လည်းပဲ အခုအချိန်က ခရစ်တော်က ကျွန်တော်တို့နဲ့ ဘယ်လိုရှိသလဲ။ Gara hku nga ai, နာမ်ဝိညာဉ်အဖြစ် ဒီနေ့ ခရစ်တော်ဟာ ကျွန်တော်တို့နဲ့ ရှိတယ်။ နာမ်ဝိညာဉ်အဖြစ် ခရစ်တော်ဟာ ကျွန်တော်တို့ ရှိတယ်။ ဒါကြောင့်မို့ ကျွန်တော်တို့ ရှင်ယောဟန်ခရစ်ဝင်ကျမ်း အခန်းကြီး 4 အခန်းငယ် 24 မှာ ဘုရားသခင်သည် နာမ်ဝိညာဉ်ဖြစ်တော်မူ၏။ ဘုရားသခင်ကို ကိုးကွယ်သောသူတို့သည် နာမ်ဝိညာဉ်နှင့်၎င်း၊ သစ္စာနှင့်၎င်း ကိုးကွယ်ရမည်။ ဒီကနေ့ ကျွန်တော်တို့ ဘုရားသခင်ကို ကိုးကွယ်တဲ့အခါမှာ ကျွန်တော်တို့ရဲ့ နာမ်ဝိညာဉ်နဲ့ ကိုးကွယ်ရမှာ ဖြစ်ပါတယ်။ ဆိုတော့ အပိုင်း 1 ကို ကျွန်တော် ဒီလောက်နဲ့ပဲ ရပ်နားထားမယ်။ နောက်အပတ်၊ နောက်အပတ်မှာ ကျွန်တော် ဒီအစေခံခြင်းအားဖြင့် ခရစ်တော်မှာ ကျွန်တော် ကြီးပွားဖို့ရန် ကျွန်တော် ဆက်လက်ပြီးမှ ဟောကြားသွားမှာ ဖြစ်ပါတယ်။ ကျွန်တော် ပထမဦးစွာ အမှတ်သားထားဖို့ရန်အတွက်က အစေခံခြင်းပြုမယ့် ကျွန်တော်ကျွန်မများတို့သည် ကျွန်တော်တို့ရဲ့ စံနမူနာပုဂ္ဂိုလ်ဟာ ခရစ်တော်ကို ကျွန်တော် ဦးစွာကြည့်ရမှာ ဖြစ်ပါတယ်။ လူလူချင်း မကြည့်ဘဲနဲ့ ခရစ်တော်ကို ကြည့်ပြီးမှ ကျွန်တော် အစေခံဖို့ရန် ဖြစ်ပါတယ်ဆိုတဲ့အကြောင်း နှုတ်ကပတ်တော်ကို ဝေငှပြီး နိဂုံးချုပ်ပါတယ်။ အားလုံးကို ဘုရားသခင် ကောင်းချီးပေးပါစေ။ တရားဒေသနာတော်ကို ဝေငှသွားတဲ့ ဆရာကြီးကို ကျေးဇူးတင်ပါတယ်။ ဘုရားရှင်သာ၍ ကောင်းချီး၊ ဘုရားရှင်သာ၍ အသုံးပြုပါစေ။